ହ୍ୟାଲୋ ଗାଇସ୍, ସବକୁ ମୋର ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ସବେ ଭଲସେ ଥିବ। ୱେଲକମ୍ କରୁଛେଁ ମୁଇଁ ମୋର୍ ପହଲା ବ୍ଲଗ୍‌କେ। ଚାଲ ଯିମା, ଆଜି ଯିମା ମା ମେଟାକାନି ମନ୍ଦିର ବୁଲି। ସବେ ଗାଡ଼ି ନେ ବସି ସାରଲା ପରେ ଆମେ ଏବେକା ବାହାରିଛୁଁ ମା ମେଟାକାନି ଦର୍ଶନ କରବାର୍ ଲାଗି। ଗାଡ଼ିଟା ଧୀରେ ଧୀରେ ଗଡ଼ି ତେଲ୍ ଯାଉଛେ, ଗାଡ଼ିର ସ୍ପିଡ୍ ବି ବଢ଼ି ଚାଲଲାନ। ମୁଇଁ କାଣା କି ପୁରାପୁରି ଲାଷ୍ଟ ସିଟ୍‌ରେ ବସିଥିଲି, ସେଥିର୍ ଲାଗି ମୁଇଁ ଆଉ ସାଇଡ଼୍‌ର ବାଲା ଫ୍ରଣ୍ଟ ସାଇଡ଼୍‌ର କିଛି ସୁଟିଂ ନାଇଁ କରିପାରି। ଏଇଟା ଖାଲି ମୁଇଁ ଟିକେ ଖାଲି ଦେଖେଇ ପାରିଛେଁ। ଆମେ ବହୁତ ପାସ୍‌କେ ଆସି ଆସିଲୁନ, ଯେନ୍ଟାକି ମା ମେଟାକାନି ପାଖ୍‌କେ। ଏବେକା ଆସିଯିବା। ଏବେକା ଆମେ ପହଞ୍ଚି ଗଲୁନ ମା ମେଟାକାନିର ଯେନ୍ଟାକି ଫ୍ରଣ୍ଟ ଗେଟ୍, ଯେନ୍ଟା ପୁରାପୁରି ସାମ୍ନାରେ ଯେନ୍ ଗେଟ୍‌ଟା ଅଛେ, ଦେଖି ପାରୁଥିବ। ଦେଖ, ତାର୍ ପରେ ଏବେ ଆସିଗନୁ ପୁରା ଭିତରକେ। ଦେଖ, ଇ ଦାଦା ଘରେ କହୁଛନ୍, ପହଲା ପଇସା ଦିଅ, ତାପରେ ଯେ ଭିତରକେ ଛାଡ଼ବେ, ନାଇଁ ହେଲେ ଛାଡ଼ି ନାଇଁ ଦିଅ ବୋଲୁଛନ୍। ବୋଇଲେ ଆମେ ପଇସା ଦେଲା ପରେ ଆମର୍ ଗାଡ଼ିଟା ଭିତରକେ ପୁରାପୁରି ଗଲା। ତୋର୍ ଲାଗି ଯେନ୍ତା ମୁଇଁ ପାଗଲ୍ ହେଇଯିମି, ତୋର୍ ଲାଗି ଯେନ୍ତା ମୁଇଁ ବଜାଗ୍ ହେଇଯିମି। ମତେ ଲଗେଇ ଦେ, ଲଗେଇ ଦେ ହେନ୍ତା ମୋହନି। ମାଗୋ, ମାଗୋ ମୋର୍ ମେଟାକାନି। ମାଗୋ, ମାଗୋ ମୋର୍ ମେଟାକାନି। ବେଶୀ ଦୂର୍ ନାଇଁ ନ, ଆଉ 50 ମିଟର ଖଣ୍ଡେ ହେବା ମନ୍ଦିର୍। ହଁ, ବଢ଼ିଆ ବଢ଼ିଆ ଚଷମା ମାନେ ଅଛେ। ଚଷମା ମାନେ ଯେ ପିନ୍ଧବାକେ ଚାହୁଁଛ ବୋଇଲେ ଇନକେ ଆସିକରି କିଣି ପାରବ। ବହୁତ ଭଲ୍ ଭଲ୍ ଚଷମା ଅଛେ ଆର୍ ରେଟ୍ ବି ବଢ଼ିଆ ଲାଗୁଛେ। ଆସିଯାଇଛୁ ଆମେ ମନ୍ଦିର୍ ପାଖକେ, ଯେନ୍ଟା କି ମାନସିକ କରସନ୍ ଆର୍ ନଡ଼ିଆ ବାସନ୍ ବନ୍ଧା ଯାଏସି ନା। ଏଟା ହଉଛେ ବରଗଛ ଏ। ଆଉ ଦୁକାନ ମାନେ ଏଟା ଲାଗିଛେ, ସବୁ ପୂଜା ସାମାନ ମାନେ ସବୁ ମିଲୁଛେ। ଆଉ ଦେଖ, ମନ୍ଦିର୍ ପୁରା ପାସ୍‌କେ ଆସ୍ଲୁନ। ଛୋଟ ଛୋଟ ଗାଡ଼ି ମାନେ ବି ଅଛେ, ଛୁଆ ମାନେ ବସବାର୍ ଲାଗି। ଘୋଡ଼ା ବି ଅଛେ। ଏଟା ଫଟୋ ଷ୍ଟୁଡିଓ ଏ। ଆଉ ଦେଖ, ମାର୍ ମନ୍ଦିର୍ କେନ୍ତା ଦିଶୁଛେ ଦେଖ। ଦେଖ, ଲାଇନ୍ ଲଗେଇଛନ୍ ମାର୍ ମନ୍ଦିର୍‌କେ ଦର୍ଶନ କରବାର୍ ଲାଗି। ଏଟା ମନ୍ଦିର୍ ଏ। ଏଟା ଭିତରକେ ଆମେ ଅଲରେଡ଼ି ଆଗରୁ ପୂଜା କରି ସାରିଛୁଁ। ଏବେକା ଆମେ ପ୍ରସାଦ ଖାଇବାର୍ ଲାଗି ଟିକିଟ୍ କାଉଣ୍ଟରକେ ଯାଉଛୁଁ। ଏଟା ଟିକିଟ୍‌ଟା ଆମର୍ ପାସ୍‌କେ ଆସିଯାଇଛେ ବର୍ତ୍ତମାନ। ଏ ଦୀପ ଆଉ ଧୂପ ଜଲା ଯାଏସି ଏଠାନେ। ବା, ଏଟା ଦେଖ, ୟେଲୋ କଲର୍‌ର ଗୋଲାପ ଫୁଲ୍। ଯେ ଯଦି ଯାର୍ ଗାର୍ଲଫ୍ରେଣ୍ଡକେ ଦେବାର୍ ଲାଗି ଚାହବ ବୋଇଲେ ବି ଆରାମସେ ପୁରା କୁଲ୍ ମେରେ ଦେଇ ପାରବ। ରେଡ୍ କଲର୍ ବି ଅଛେ, ପୁରା ଆଭେଲେବୁଲ୍ ଅଛେ। ପୁରାପୁରି ବିନ୍ଦାସ ହିସାବେ ପୁରା ପ୍ରପୋଜ। ରନ୍ଧା ବଢ଼ା ସରଲା ପରେ ସବେ ଖେଇ ଲାଗୁଛନ୍। ଦେଖ ଏଟା କେନ୍ତା ଘିଚୁଛନ୍ ରେ ବୁଆରି। ଦାଲ୍, ତୁନ୍, ଭାତ୍, ଖଟା ଆରେ ମାଂସ କରି। ମାନବାକେ ପଡ଼ବା ରେ। ଖ, ଖ, ପେଟ୍ ଭରି କରି ଖ, ବନେ କରି କୁରା ଖ, ଯେ ଯେତେ ଖାଇବାର ଅଛେ ଖ। ଚାଲ ଦେଖମା ଦାଦା ଆଉ ଦିଦିକେ, ଯେନ୍ ମାନେ ବିହାରରୁ ଆସିଛନ୍ ହିରୋ ହିରୋଇନ୍। ଏ ବୁଆ, ଏଟା କାଣା ହଉଛି ପବ୍ଲିକ ପ୍ଲେସ୍ ନେ ଦେଖବାକେ ମିଲଲା। ଏ ଦିଦି ଦେଇ ଦେଇଛନ୍ ଦାଦାକେ ଫିଲିପିନ୍ସଟେ, ଦାଦା ଲାଜେ ଲାଜେ ହଉଛନ୍। ये देखो, लाइव कर रहा है हम लोग दो आदमी। देखिए। ପାଉଚ୍ ପିଇକରି ପକେଇଦେଲେ। ଏଇଟା ଗୋଟେ ଖାଇକରି ଦୁଇ ଜଣ ଗୋଟେ କଥା। ଉଠଲା ନା? ଏଟା ଗୋଟେ ଇଏ ଖାଉଛେ, ତାର ମାଂସ ତୁନ୍ ଦେଖ, ହେଲା। ମୋଟା ଦାଲ। ହେଲା। ଏଟା ମୋର୍ ନାନା ବି ଖାଇ ସାଇଲେ ନ, ହେଲା। କ୍ୟାମେରା ହିଲା ଆଗକେ ଦେଖ। ଏଟା ବି ଇଏ। ସବେ ଖାଇକି ଉଠଲି ନା ଏଟା। ପୁରା ହାଡ଼ ପୁରା ଲଟକି ଦଉ। ଇମାନକୁ ନି କହନ, ହେଲା। ତମକୁ ନି ଦେଖାଇ, ନି ଦିଶେ। ଇଆଡ଼େ ହେ ଦେଖ। ମାଣ୍ଡୁ ମାରିକିରି କେନ୍ତା ହଉଛେ। ଓ ଭଞ୍ଜା। ହଁ। ଓ। ଏ ହେ ବୋଲଛନ୍। ମୋଟା ନି ଖେଲୁ କା? ଏଟା ମୋର୍ ମାମୁ ଯେ। ହଁ, ହଁ। ଆଟା ମୋର୍ ଦାସେ ଆଜି। ତମର ନାନୀ ମନକୁ ପହଲା ସୁଟିଂ କରିଦିଅ। କରପସନ ଚାଲିଛେ ଏଛେନ୍। ତ ମାଂସ ଭାତ ହେଲେ କେତେ ଖାତ? ଏଟା 8 ବଜେ, 8 ବଜେ, କ୍ୟାମେରାମ୍ୟାନ। ହଁ, କେତେ ଖାତ କହିଲ? କେତେ ଦେବ? ଓ, ର, ର। ତୁମର ମାଇକ୍ରୋଫୋନ। 8 ବୁନ୍ଦେ 2 ଡଲା। 8 ବୁନ୍ଦେ 4 ଡଲା, 2 ଡଲା ନାଇଁ। ହଁ। ୟାର ଏଇଟା କେତେ ଖା। ଖାଅ ବିଲେ। କେତେ ଖାସ କହିଦିଅ। ଏ, ଖାଇଦେ ଟିକେ, ଖାଇଦେ ଟିକେ, ଖାଇଦେ ଟିକେ, ଆଟୁ ଦେଇକିରି ଖାଇଛି। ପୁରା ଏନ୍ତା ଖାତା ଖାଇଦେ। ଓ। ହଁ। ଓ, ଦାଲ ଭାତ ହେଲେ କେତେ ଖାତ? ଦାଲ ଭାତ ହେଲେ ରାଧେ ଶ୍ୟାମ। ହେନ୍ତା କେନ୍ତା ବୋଲବ? ପୁରା ଧ୍ୟାନ ସେ ଦେଖନ୍ତୁ। ଇ ବାବୁ, ଇ ବାବୁ, ଯେନ୍ଟା କି ଲାଇନ୍ ମାରୁ ମାରୁ ଧରା ପଡ଼ି ଯାଇଛନ୍ତି, ଆଉ ଚୋଜ ମାଡ଼ ଖାଉଛନ୍ତି। ହାତ ଧୋଇ ଦିଅ ବୋ। ହଁ, ଚୋଜ ମାଡ଼ ଖାଇଛନ୍ତି। କାଁ ବୋଲୁଥିଲ? କି ମାରିଦେବ, ସେ ବଡ଼ ଭୁକା ଏଇଟା। ଏଇଟା ସେ ବଡ଼ ଭୁକା। ମୁଇଁ ବଡ଼ ଭୁକା ହେଲା। ମାଂସ ଟିକେ କେନ୍ତି ଖାଇସନ୍? ଶିଖେଇ ଦିଅ, ଶିଖେଇ ଦିଅ। କମ୍ କମ୍ ଯେ କେନ୍ତି ଖାଇସନ୍, ଟିକେ ଟ୍ରିକ୍‌ଟା ବତେଇ ଦିଅ। ହଁ। ହଁ। ହାଡ଼ ହାଡ଼ ଗିଲି ବସବ। ହଁ। କ୍ଲିୟର ଅଛି। ଇ ବାବୁଟା, ଇ ବାବୁଟା। ଆର୍ ତାର୍ ପାସେ ଯେନ୍ ଅଛେ କି ନି, ସେଟା ପେଟେ ଛିଡ଼କି ଦେଇଛେ। ଏଟାକେ ଦେଖି ପାରୁଥିବ। ଏଟା ସେ ମିସ୍ ପାତି ହେ। ଏବେକା ଯିମା ଆମେ ପାର୍କ ଆଡ଼େ ବୁଲି। ଇଟା ଦେଖ ବନ୍ଦ ଅଛେ, ଏନେ ହଂସ ମାନେ ବି ଅଛନ୍। ଯେନ୍ ହଂସ ମାନକେ ଦାନା ଦେବାରଟା ଟିକେ ନି ଭୁଲବେ। ଏଟା ଆମେ ପାର୍କ ପାଖେ ପହଞ୍ଚି ଆସିଛେଁ। ଦେଖ କେତେ ବଢ଼ିଆ ଦିଶୁଛେ, ପୁରାପୁରି ଲୋକେସନ୍ ବି ପୁରା ବହୁତ ବଢ଼ିଆ ଦେଖାଯାଉଛେ। ଏଟା ଦେଖ, ହରିଣ ମାନେ ଚରୁଛନ୍ ସବୁ, ବୁଝିଲ କି ନି? ଆଉ ତାପରେ ଜେବ୍ରା ବି ଅଛେ। ଆଉ ଏଟା ଦେଖ, ଡଲଫିନ୍ ମାନେ ବି ଅଛନ୍। ଏ ଛୁଆ ମାନେ ବି ଏନ୍ଜୟ କରୁଛନ୍, ବଡ଼ ଲୋକ୍ ମାନେ ବି ଏନ୍ଜୟ କରୁଛନ୍। ଏଟା ଦେଖ, ତାରପରେ ଯିଏ ବି ଏଟା ଦେଖି ପାରୁଥିବା, ଏଟା ୟୁଜ୍ ମି ଇନେ ସବେ ବ୍ୟବହାର କରବ। ମଇଲା ଆବର୍ଜନା ଇନେ ସବୁ ପକାବ, ଅଲଗା କେନ୍ ଆଡ଼େ ନି ପକାପକି କରବ। ଗୁଟେ ଦୀପକର ହାର୍ଟ, ଆଉ ଗୁଟେ ପ୍ରୀତେଶର, ଆଉ ଗୁଟେ ତପନ, ଆଉ ଗୁଟେ ପ୍ରୀତମର, ଚାର୍ ଜଣଙ୍କର ଚାରଟା ହାର୍ଟ। ଚାଲ ଏବେ ଦେଖାମି ତୁମକୁ ଯେନେ I love ମା ମେଟାକାନି ଲେଖା ହେଇଛେ, ଦେଖ କେତେ ବଢ଼ିଆ ଦେଖାଯାଉଛେ। ଆଉ ତାରପରେ ଏଟା ଆମର ମା ମେଟାକାନି ବି ଲେଖା ହେଇଛେ, ଯେନ୍ଟା କି ପୁରାପୁରି ଦେଖବାକେ ପୁରା ବହୁତ ବଢ଼ିଆ ଦେଖାଯାଉଛେ। ଭିଡିଓଟା ଭଲ୍ ଲାଗିଥିବା, ଯଦି ଭିଡିଓଟା ଭଲ୍ ଲାଗିଥିବା ତାହେଲେ ଗୁଟେ ଲାଇକ୍, ସେୟାର ଆଉ କମେଣ୍ଟ ଅର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।